መርሐባ ብኩም ሓይሳም ሙተቅብለትነ ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደምቱ ከክመ ልሙድ ሰልፍ ክሉ አርእስ አክባር። ርኢስ ኢሳያስ ወርኢስ ፈደራልየት ጅምሁርየት ሶማል ሐሰን ማሌ አምሱይ ህድግ ወደው። እት ምዲርየት ሃይኮታ ደሐን እም ወጅና ለገንሕ ወዕለ ገብአ። ሕርያን መስኡሊን እዳራት ደዋይሕ ወመመቅርሐ ሽቅል ሀማ ዲብ ዐዲ ቀይሕ። አመሪካ ዘማተ ማል ሩስያ እግል ተአብጥራ ሕኩመት ሩስያ ማለ ትላኬት። ኢራን መቅደረት ዐስከርየታ እግል ተአተርድ ተድሪብ ዲበ መጽአ አምዒላት ክምሰል ትወዴ ሐበረት። እት ናይጄርያ ምን ክጡጥ ሸሪከት ሼል ለጀልሐ ፕትሮል ዲብ ማይ ወምድር ክስሔ ሰበበ። ምነ አርእስ አክባር እት ተፋሲል አክባር። ርኢስ ኢሳያስ አፈወርቂ ወርኢስ ፈደራልየት ጅምሁርየት ሶማል ሐሰን ሸክ መሕሙድ ማለ አምሱይ ህድግ ወደው። ተቅሪር ምን ስሌማን ዑስማን ዐቤ። ረኢስ ኢሳያስ አፈወርቂ ወረኢስ ፌደራላይት ጅምሁርየት ሶማል ሐሰን ሼክ መሕሙድ ማለ አምሱይ ህድግ ወደው። እታ ዲብ ቃዐት ሀገር ለገብአ ህድግ፣ ረኢስ ኢሳያስ ወረኢስ ሐሰን ዲብ አደቃብ ዕላቀት ክልኤ ለጀሃት እተ ክምሰልሁመ ናይ ሕበር አህምየት ዲበ ቡ ናይ መንጠቀት ወዓለም ተጠውራት ሀድገው። እታ ክፋል ጎማት ላቱ ህድግ ክልኦት ለሜርሓይ፣ ሶማል ክም ደውለት ዐባይ እት ቀር አፍሪቃ፣ መስኩበታ ዲብ ሰላም ወአምን ቀር አፍሪቅያ አሳስየት ክምተ እንደ ፈህመው፣ እትሊ ዲበ ሰደ ጋራት ህድግ ፋይሕ ወደው። ረኢስ ኢሳያስ፣ ለመንጠቀት ምን አግዳ መሻክል ወረብሸት ለገብእ አጄንዳታት እቡ ለመጽእ መትአታታይ ካርጅ ሕር እንደ ገብአት፣ ቅደያ ኖሳ እግል ተአትመቃርሕ ወትባልሕ ክምሰል ለአትሐዜ አፍሀማ። ፍንጌ ኤርትርያ፣ ሶማል ወመስር ዲብ አስመረ ለትበጽሐት እትፋቅየት ሰለስ ለጀሃት፣ አግዳ ለጸንሐ ዕላቃት ታሪክ ወመዓወነት አደቃብ፣ ሰላም ወመስኩበት ሶማል አከዶት፣ እብ ዐብዩ ህዬኒ፣ እግል መሳልሕ ሸዐብ ቀር አፍሪቅያ ወበሐር ቀያሕ ለከድም እንዲኢኮን፣ ሀደፍ ብዕድ ክም አለቡ ረኢስ ኢሳያስ አተበተ። እት መንጠቀት ቀር አፍሪቅያ ወማይ ኒል ለከይዱ በሐር ቀያሕ ወድወል ከሊጅ ጽምዶ ዐማር እግል ልትአከድ፣ ሰላም ወመስኩበት ድወል ግዋሬ ክም ለአትሐዜ፣ እሊ ህዬ፣ ሶማል ለትወጅበ አካን እግል ትጽበጥ ወሕሽመታ እግል ትትአከድ፣ እግል ስያደት ወውሕደት ምድር ሶማል ለበጥር እተ ክምሰልሁመ፣ መትአታታይ ካርጅ ገበይ ለኢለሀይብ ጄሽ ወጠን ትሩድ ሶማል እግል ልትበኔ ለአግደ ሕርያን ክምቱ ዲብ መፋህመት በጽሐው። ረኢስ ኢሳያስ እንደ አትላ፣ ዐማር ወሸራከት መንጠቀት እግል ልትአከድ፣ ኤርትርያ ምን መደት ረያም እንደ አንበተት ከድም እቱ ክም ህሌት፣ እሊ መብዳእ ሳብት እሊ ህዬኒ ክም ተአተላልዩ አከዳ። ረኢስ ሐሰን እግል ኤሪና እተ ሀበያ ሐብሬ፣ መስኩበት ሰላም እግል ትትአከድ፣ ሶማል፣ ሕኩመት ኤርትርያ ዲብ ብንየት ጄሽ ወጠኒ ወመአሰሳት ስያዲ ዶር ትቀድም ክም ህሌት፣ እሊ ህዬ፣ ዲብ መስኩበት ሶማል ወቀር አፍሪቅያ ዶር ውቁል ክምቱ እንደ ሐበራ፣ ጽምዶ ሸራከት እግል ልደቀብ ዲበ ገብእ ጅህድ፣ ምን ተጃርብ ረኢስ ኢሳያስ ብዙሕ ክምሰል ደርስ አፍሀማ። እተ ህድግ ወዚር ካርጅየት አሰይድ ዑስማን ሳልሕ ሓድር ዐላ። ረኢስ ፌደራላይት ጅምሁርየት ሶማል ሐሰን ሼክ መሕሙድ ናይ ክልኤ አምዕል ዝያረት ሽቁል እንደ አትመማ፣ ዮም 26 ዲሰምበር ምን ገጽ ፈጅር አስክ ዐዱ ሳርሐ። እት ምዴርየት ሃይኮተ፣ እት መትናፈዕ መአሰሳት ዓፍየት ወመታብዐት ቀደም ወግረ ወሊድ ለሀለ ፈሀም እንደ ዐበ፣ ደሐን እም ወጅና እግል ትትአከድ ለአመመ ወዕለ ገብአ። መስኡል ክዳማት ዓፍየት ዲብ ምዴርየት አሰይድ ሐድሽ ፍቱይ፣ ደሐን እም ወጅና እግል ትትአከድ፣ ምስል ጀህት እዳረት ወብዕዳት ጀሃት ሕኩመት እበ ትገብእ መዓወነት ልትከደም ክም ሀለ ወፍገሪቱ ለትትሐመድ ክምሰልተ እንደ ሐበረ፣ ዲብ እዳረት ደዋይሕ አለቡ ወፌስኮ መታብዐት ንዝምት ለወድየ ወዲብ መአሰሳት ዓፍየት ለልትፈረጀ እማት ልውሕደ ሰበት ህለየ፣ ለወዕለ ዲብ አርትዖት እሊ ዶር ምህም ክምሰል ለህለ እግሉ ሸርሐ። እት ፈርዕ ውዛረት ዓፍየት አቅሊም ጋሽ ባርካ መስኡል ውሕደት አትፋዝዖት ወሐብሬ አሰይድ ሱልጣን ሐጎስ እብ ጀህቱ፣ ነቃስ ቀዛ ለአለበ ሙነት ክሽቦ አዋልድ አንሳት፣ ህዳይ ስነት አዳም ለኢበጽሐየ ወብዕድ ገሌ ምነ ዲብ ዓፍየት እም ወጅና ደረር ለሰብብ ክምሰልቱ እንደ ሐበረ፣ መጥመጦር ለዐመሴ ዲብ መአሰሳት ዓፍየት መታብዐት እግል ሊደያ ለገብእ ጅህድ፣ ለኢሰርተ ዐዋዲ ዴራይ ወሀመሌ ዲብ መትናፈዕ መአሰሳት ዓፍየት እግል ልሸነክ ሕስር እግል ልትሀየቡ አትፋቀደ። ሙዲር ምዴርየት ሀይኮተ አሰይድ ሸኸዲን ሳልሕ ህዬ፣ አከዶት ደሐን እም ወጅና እግል ውዛረት ዓፍየት ሌጠ ለተርፍ ዳይ ሰበት ኢኮን፣ መስኡሊን እዳራት ደዋይሕ፣ ልጃን ደገጊት ወብዕዳም ተእሲር ለቦም ጀሃት ሙጅተማዕ፣ ክል ዐምሳት ዲብ ድዋራ ለሀለ በክት እብ ዋጅብ ክምሰል ትትነፈዕ እቡ እግል ሊደው፣ ወደሐን እም ወጅና ዲብ ብቆት ለካርዕ ዐዋዲ ዴረ እግል ልስረት ዶር ሜርሓይ እግል ልትቀደሞ ትፋና። እት ምዴርየት ዐዲ ቀይሕ ገብእ ለሀለ ሕርያን መስኡሊን እዳረት ደዋይሕ መማቅርሐት ሽቅል ወደራይብ ለለሐይቦ ህዬ ተመ። ዲበ ምን ዮም 18 እስክ 24 ዲሰምበር ዲብ 21 እዳረት ደዋይሕ ወ109 ድጌ ለገብአ ሕርያን፣ ሐቴ ወለት አንስ ለብእቶም ሐምስ ሐዳይስ መስኡሊን እዳረት ደዋይሕ ወሰቡዕ አንሰት ለብእቶም ስዕ መማቅርሐት ሽቅል ልትሐረው ተለው ለተርፈው እብ ሐዲስ ለትሐረው ክምሰልቶም ወኪለት ኢሪና ሐበረት። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ ዲበ ሀበዩ ሸሬሕ፣ ሸዐብ ከድሙኒ ለቤለዮም እግል ልሕሬ ቀደም ወርሕ ለገብአት ፋዝዖት ዲብ ሰርገል ወሰፋያት ሸቅል ዶር ዐቢ ክምሰል ዐለ እሉ ሸርሐ። እትሊ ሕርያን ለተዓወተው መስኡሊን እዳራት ደዋይሕ ወመማቅርሐት ሸቅል እብ ጀህቶም፣ ሸዐብ ለአርፈዐዮም ተ አማነት እግል ለአትምሞ እብ ቀልብ ናስሕ ክምሰል ከድሞ ገለድ በይአው። እሊ ክእነ ዲብ እንቱ፣ እግል 21 እዳራት ደዋይሕ ወ109 ድጌ ለከድሞ ደራይብ ለለሐይቦ ሕሩያም ህለው። ለሕሩያም ህለው መስኡሊን መማቅርሐት ሽቅል፣ ልጃን ደገጊት ወጀምዐት ደራይብ መደት ሰልጠቶም ሰለስ ሰነት ተ። መክተብ መሕበር ወጠን ሸባብ ወደረሰ ኤረትርያ ምዴርየት መንደፈራ፣ ምስል ዕያደት ኩደ ፈላሲ እንደ ተዓወነ፣ ሰለስ ወሬሕ አወላይ ራድኢት ለአድረሰየን 60 አዋልድ አንሳት ዲብ 25 ዲሰምበር ደሐረየ። እተ መናሰበት መስኡል ዕያደት ኩደ ፈላሲ ነርስ አማኑኤል ተስፋ ገርግስ እተ ሀበዩ ሸሬሕ፣ አህምየት ለተእሂል እንደ ዘክረ፣ ለደርሰያ ምን ደገጊት ኩደ ፈላሲ፣ ደርዓንቶ፣ ዐዲ ዐዳ ወእምባዛርብ ክምሰልተን ተአመረ። ለፍዕል ወነዘር ለተህየበ ተእሂል፣ አወላይ ራድኢት፣ መሻክል ዐዋዲ ዴራይ፣ መራዐየት እም ወጅነ ወመሻክል ህዳይ ስነት አዳም ለኢበጽሐያ ለረከዘ ክምሰል ዐለ ነርስ አማኑኤል ሸርሐ። መስኡል መሕበር ወጠን ሸባብ ወደረሰ ኤረትርያ ሻብ ሳልሕ መሐመድ ስዒድ እብ ጀህቱ፣ አንፋር መርከዝ ዓፍየት ኩደ ፈላሲ ለበራምጅ እግል ልትዓወት ለአርኡ መትሰባል ወሕስር ለደርሰየ ሐመደ። መክተብ ፖሊስ ዲብ ምዴርየት ናቅፋ፣ ፈዝዐት ወፈሀም ደረሰ ዲብ ቃኑን ወንዛም እግል ለዕቤ ለአማመ መሓደራት እግል ደረሰ መዳርስ ፈንየት ወከልአይት ደረጀት ጸብረ ሀበ። ቃእድ ፖሊስ ሰርጌንት ሰመሬ ተወልደ ብርሃን፣ ደረሰ መጥመጦር ተዕሊም አካዳሚ፣ ፈሀሞም ዲብ ቃኑን እንደ ዐበ መዓወነቶም ምስል ፖሊስ እግል ለዓቡ ትፋነ። ዛህረት ጀራይም ምን ቀዳመ እግል ትትካረዕ ወሰላም ወመስኩበት ድዋር እግል ትትአከድ ፈዛዐት ደረሰ ዲብ ኩሉ ክምሰል ተትሐዘ ለሐበረ መስኡል ተሕቂቅ ጀራይም አሰይድ በረኸት መብረሀቱ እብ ጀህቱ፣ ዲብ ድዋርነ ለለአስፍ ሓለት አምን ምንመ ኢህለ፣ መዓወነት መዋጥኒን እብ ዓመት ናይ ደረሰ ፍንቲት እግል ትዚድ አትፋቀደ። እሊ ክእነ ዲብ እንቱ፣ ቃእድ መርከዝ ፖሊስ ምዴርየት ሽዕብ ኮርፖራል አይነአለም ወልደገርጊሽ ወመስኡል ተሕቂቅ ጀራይም አሰይድ አማኑኤል ልኡል፣ ምን ዮም 9 እስክ 19 ዲሰምበር እግል 2117 ደራሳይ መሓደረት ሀበው። ሐይሳም ሙተቅብለትነ ለእስክ ለልትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። አምሪካ ተጀርየ ለህሌት ዘማቴ ማል ሩስያ እግል ተአብጥረ፣ ሕኩመት ሩስያ ማሌ 25 ዲሰምበር እብ ድግማን ትላኬት። ሕኩመት ሩስያ እሊ ለሻርሐት፣ አምሪካ ምና ጅምድቱ ለህሌት ማል ዐዳ እብ ሐዲስ ዲብ ዩክሬን ሐቆለ ነድአት ቱ። ቀደም እለ ዲብ ባንካት ድወል ምውዳቅ ጸሓይ ምነ ትከረዐ ማል ሩስያ 20 ቢልዮን ዶላር ዲብ ዩክሬን ለነድአት አምሪካ፣ ዲብ ዮም 25 ዲሰምበር ቢልዮን ዶላር ክምሰል ነድአትመ ትሸርሐ። ዐዳ ለዘማቴ እት ትብል ለሸርሐቱ ዐደዮት ማል፣ በሊስ ቃኑን ክምሰል ተህይብ ቱ በዐል ንሳል ሩስያ ዲሜትሪ ሐበረ። አንፋር ሐሽም ሰብዕ ላተን አምሪከ፣ ብሪጣንያ፣ ጀርመን፣ ፈረንሳ፣ ኢጣልያ፣ ጃፓን ወከነዳ፣ ምነ ዲብ ባካተን ለህለ ማል ሩስያ 5 ቢልዮን ዶላር ዲብ ዩክሬን ክምሰል ነድአ ክምሰል ሸርሐ ለልዘከር ቱ። ኢራን መቅደረት ዐስከርየታ እግል ተአተርድ ለአመማ ተድሪብ ዐስከሪ ዲበ መጽእ አምዒላት ክምሰል ትወዴ ሐበረት። እሊ ሐድ ሳምን ክምሰል ለአተላሌ ለትሸርሐ ተድሪብ ሚሳይላት ጥውር ወሕጌ ሚሳይላት ሰዋጌን ለአለበን ጣይራት ወብዕድ አስለሐት ለለሻርክ ክምሰልቱ ቅያደት ዴሽ ኢራን ሻርሓም ህለው። እሊ ኢራን ዲብ ሰነት 2024 ምነ ወዴቱ ተድሪብ ለዐበ ክምሰልቱ ልሸረሕ ለህለ ተድሪብ፣ ስያደት ኢራን እግል ትትአከድ ዶር ሰኒ ክምሰል ለህለ እግሉ ለቅያደት ሕቡራም ህለው። ኢራን እት መቃብለ ልትቀረር እታ ለህለ መኔዕ በይን ናይ አሜሪከ መቅደረታ ናይ ዕስክርየት እግል ተአተርድ ሄራር ሰኒ ትሰርግል ክምሰል ህሌት ልትሀደግ። ወዲብ አክር ናይጄርያ። እት ናይጄርያ ምን ክጡጥ ሸሪከት ሼል ለጀርሐ ፕትሮል ዲብ ማይ ወድዋር ክስሐ ሰበበ። እበ ሓለት ግዳዕ ዒን እተይ ናይጄርያ ላቱ ኒጀር ደልታ ክምሰል ከስሐ ትሸርሐ ከህለ። እብ ሰበብለ ዛህረት ዲብ ባካት ለገብእ ወራታት ጀለቦት ዓሳ ወዐማር ሐርስ እደ ጋብአት እቱ ክምሰል ህሌት ሰብ መዝ ናይጄርያ ለሐብሮ። ሰበብለ ሐዲስ ክስሐ ማይ ወምድር ዲብ ዐነድር ፕትሮል እበ ሳደፋ መትሳጣር ክምሰልቱ ተአመረ። ናይ ብሪጣንያ ላተ ሸሪከት ፕትሮል ሼል፣ ዲብ ናይጄርያ እብ ዓመት እት ኒጀር ደልታ ህዬ እብ ፍንቲት ክስሐ ሰልፈ ክምሰል ኢኮን ለትሐበር። እብ ርዝቅ ፕትሮል ራክበት ላተ ናይጄርያ፣ እብ ሰበብ መሻክል አምን ወቅያስ አትባዳይ ዛይድ ሸዐበ ምን ርዝቃ እግል ልትነፋዕ ክምሰል ኢቀድረ ሙተቅብለት ለአፍህሞ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ርኢስ ኢሳያስ አፈወርቂ ወርኢስ ፌደራልየት ጅምሁርየት ሶማል ሐሰን ማለ አምሱይ ህድግ ወደው። እት ምዴርየት ሃይኮታ ደሐን እም ወጅና ለገንሕ ወዕላ ገብአ። ዲብ ዐዲ ቀይሕ ሕርያን መስኡሊን እዳረት ደዋይሕ ወመቅረሐት ሽቅል ተመ። አምሪካ ዘማቴ ማል ሩስያ እግል ተአብጥረ ሕኩመት ሩስያ ማሌ ትላኬት። ኢራን መቅደረት ዕስክርየተ እግል ተአተርድ ተድሪብ ዲበ መጽእ አምዒላት ክምሰል ትወዴ እት እምርት ህሌት። ወዲበ አክር እት ናይጄርያ ምን ክጡጥ ሸሪከት ሼል ለጀርሐ ፕትሮል ዲብ ማይ ወምድር ክስሐ ሰበበ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ቀበት ዐድ ወካርጅ ዲብ ልትሃመ ሀላ ወደሐን መየው።